ສະຫວັດດີຄັບ FC ທີ່ນີ້ວິຖີຊາວບ້ານ ທີ່ນີ້ວິຖີຊາວບ້ານ ແລ້ວກໍວິຖີລຽບງ່າຍແລ້ວຄັບພີ່ນ້ອງຄັບ ແລ້ວກໍແສງທອງພາລວຍນະຄັບພີ່ນ້ອງຄັບ. ຕອນນີ້ເປັນບັນຍາກາດສົດໆຄັບພີ່ນ້ອງຄັບ ເຮົາຢູ່ທີ່ຮ້ານປູ່ສີສຸດໂທ ແມ່ຍ່າສີປະທຸມມານະຄັບພີ່ນ້ອງຄັບ. ມາພົບກັບພໍ່ເດືອນນະຄັບພີ່ນ້ອງຄັບ ຫຼັງຈາກງວດວັນທີ 17 ມີນາຄົມ 2568 54 ພໍ່ເດືອນເຂົ້າເຕັມໆຄັບພີ່ນ້ອງຄັບ. ວັນນີ້ເຮົາມາຕາມກັນຕໍ່. ສະຫວັດດີຄັບພໍ່ເດືອນຄັບ. ຄັບ ສະຫວັດດີ ສະຫວັດດີເນາະ ທັງສາມຊ່ອງເນາະ ແສງທອງພາລວຍ ແລ້ວກໍທີ່ນີ້ວິຖີຊາວບ້ານ ພ້ອມທັງວິຖີລຽບງ່າຍ. ຄັບຜົມ ກໍໄດ້ມາຮ້ານປູ່ ພໍ່ປູ່ສີສຸດໂທ ແມ່ຍ່າສີປະທຸມມາເນາະ. ຄັບ ເພື່ອຕາມແນວທາງ ຫຼືວ່າໂຊກລາບໃຫ້ກັບ FC ລາວພັດທະນາໃນວັນທີ 19 ມີນາຄົມ 2568 ນີ້ ກໍໄດ້ມາຂໍພອນແມ່ຍ່າສີປະທຸມມາເນາະ. ຄັບ ພໍ່ປູ່ສີສຸດໂທ ກໍມາຂໍພອນນຳກັນເນາະ ມື້ນີ້ເນາະ. ກໍຂໍ FC ທຸກທ່ານທຸກຄົນ ແລ້ວທີ່ຂາດໄມ່ໄດ້ຄືແມ່ແກ້ວ ແມ່ແກ້ວເນາະ ແມ່ແກ້ວຜູ້ເປັນຫຼັກຢູ່ຕົງນີ້ເນາະ ຜູ້ເພິ່ນດູແລ. ຄັບ ຄືວ່າຮັກສາຢູ່ຕົງນີ້ ກໍໄປໄຫວ້ຂໍພອນຈາກແມ່ແກ້ວກ່ອນເນາະ. ຄັບ ໄປ ງວດທີ່ແລ້ວພໍ່ເດືອນໄດ້ຕົວໃດ? ໄປ ພໍ່ເດືອນໄດ້ຕົວໃດ? ງວດນີ້ບໍ່? ບໍ່ ໂອ້ ງວດເມື່ອກີ້ ທີ່ຜ່ານມາເນາະ. ຄັບ ກໍໄດ້ຫຍັງ 435 ແຕ່ວ່າກໍ 4535 ເນາະ. 4554 ເນາະ. 4554 ກໍຖືວ່າເຂົ້າຢູ່ ປູ່ຍ່າເພິ່ນກໍທ່ານພອນໃຫ້ຍົກໂຊກລາບເນາະ. FC ກໍພໍໄດ້ປົນກັນສູ່ຄົນ ກໍບາງທ່ານກໍໂຊກໝານ ກໍຂໍສະແດງຄວາມດີໃຈນຳ. ສຳລັບຜູ້ທີ່ບໍ່ໂຊກດີກໍໃຫ້ກຳລັງໃຈກັນໄປ ຕາມຕໍ່ໄປເລື້ອຍໆ. ມື້ອື່ນຂໍປູ່ຍ່າວ່າຊິຂໍສາມໂຕຕົງໆ ພີ່ນ້ອງເນາະ ວ່າໃຫ້ໄດ້ສອງໂຕກ່ອນ ຈັ່ງໃດປູ່ລາວກໍຊິໃຫ້ສາມໂຕລະ ຈັ່ງໃດເພິ່ນກໍໃຫ້ຄືເກົ່າລະ ເພິ່ນກໍຊິໃຫ້ຢູ່ແລ້ວລະເນາະ. ຊັ້ນກໍໄປຕາມຂໍ ຄັບພີ່ນ້ອງຄັບ ຕາມມາຄັບພີ່ນ້ອງ ຂໍພອນນຳແມ່ແກ້ວກ່ອນ. ໄອ້ໂຕນີ້ບໍ່ຕ້ອງຈຸດນະ ໂອ້ຍ ບໍ່ຕ້ອງ ໂອ້ຍ ຖວາຍນີ້ລະ. ນ້ຳນີ້ລະ. ນ້ຳຖວາຍຕົງນີ້ເລີຍ ແມ່ນບໍ່? ນ້ຳໄປຖວາຍທີ່ພຸ້ນລະ ເນາະ. ແຕ່ຕົວນີ້ ໂອ້ຍ ຈຸດທູບ ບໍ່ ຈຸດທູບບອກກ່າວລາວກ່ອນ. ແມ່ແກ້ວ ພໍ່ແກ້ວ ແມ່ແກ້ວ ຢູ່ຕົງນີ້ເນາະ. ໄດ້ເນາະ ອີກແລ້ວເນາະ ໄປເຊັກ. ແມ່ມາບໍ່? ອັນນີ້ ເປັນຫຍັງ? ບໍ່ຕຽມພ້ອມເລີຍເນາະ. ເປັນຫຍັງຫວາ? ເບິດເວລາຈິງໜຶ່ງນະ. ໂອ້ຍ ລົມ ໂອ້. ເວົ້າດັງໆເລີຍເດີ. ເວົ້າດັງໆອີກເລີຍ ດັງແລ້ວເນາະ ຈັ່ງຊິໄດ້ຍິນ. ດຽວກ່ອນ ລົມ. ບໍ່ໄດ້ ເພາະອັນດັບລົມເນາະ. ເປັນຫຍັງມັນ ບໍ່ຕິດດອກ ຍັງໃດກໍບໍ່ຕິດ ເພາະມັນລົມ ມັນລົມເນາະ. ຈ້າ ຊ່າງມັນ ບໍ່ຕ້ອງອັນນີ້ດອກ. ແມ່ນ ໄຕ່ແຕ່ທູບກໍພໍ. ທູບກໍຊິໄຕ່ໄດ້ບໍ່ ໂອ້ ນີ້ ລົມໂພດ. ຍັງມາບັງ. ສາທຸ ສາທຸ ສາທຸ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສາທຸ ສາທຸ ພໍ່ແກ້ວແມ່ແກ້ວທີ່ປົກປັກຮັກສາຢູ່ຕົງນີ້ ຫຼືວ່າຜູ້ດູແລສະຖານທີ່ຕົງນີ້ ຜູ້ຂ້າເອງມື້ນີ້ ກໍໄດ້ມາຮອດມາເຖິງອີກເດີ ມາຂໍໂຊກຂໍລາບ ຂໍລາວພັດທະນາ ຫຼືວ່າຂ້າມໂຂງໃນວັນທີ 19 ຂໍບາລະມີພໍ່ແກ້ວແມ່ແກ້ວ ຫຼືວ່າປົກປັກຮັກສາຢູ່ບໍລິເວນນີ້ ກໍຂໍຈົ່ງດົນບັນດານເປີດໂຊກເປີດທາງເປີດລາບໃຫ້ແກ່ຜູ້ຂ້າ ຫຼືວ່າລູກເຕົ້າເຫຼົ່າຫຼານ FC ທຸກທ່ານທຸກຄົນ ຈົ່ງໄດ້ຮູ້ແຈ້ງເປັນຈິງເດີ. ສາ ແລ້ວກໍໄປຂໍໂຊກ ຂໍຍ່າ ຂໍຍ່າ ແມ່ຍ່າເນາະ ຂໍໂຊກນຳຍ່າ ຜູ້ເພິ່ນປະທານພອນ. ໂອ້ ມັນເປັນຈຸດແບບໃດ ເປັນຈຸດແບບໃດນີ້ເນາະ ແບບໃດກໍໄດ້ໝົດແຫຼະ. ນີ້ທູບຍັງຢູ່ ອອກແດ່ ຍັງຢູ່ ຍັງຢູ່ຢູ່ເລີຍນະ ຍັງຢູ່ຄືເກົ່າເນາະ. ເປີດນ້ຳກ່ອນ. ສາທຸ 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 ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ສາທຸ ສາທຸເດີ ຍ່າສີປະທຸມມາ. ວັນນີ້ກໍລູກຫຼານຜູ້ຂ້າເອງກໍໄດ້ມາຮອດມາເຖິງ ເພື່ອຈະມາຂໍໂຊກລາບ ຫຼືວ່າມາຂອບຄຸນແມ່ຍ່າ ພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ທີ່ປະທານພອນໂຊກລາບໃຫ້. ກໍລູກເຕົ້າເຫຼົ່າຫຼານກໍໄດ້ເລັກໆນ້ອຍໆເນາະ ກໍໄດ້ບໍ່ຫຼາຍ ກໍມີເທົ່າໃດກໍຂໍມາຮອດມາເຖິງຄືເກົ່າເນາະ ກໍສາທຸ ສາທຸ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ກາຍະ ວາຈາ ຈິດຕັງ ອະລະຫັງ ວັນທາ ນາງພະຍານາຄິນີ ສີປະທຸມມາ ວິສຸດທິເທວີ ປູເຊມິ ຕຸຕິຍຳປິ ກາຍະ ວາຈາ ຈິດຕັງ ອະລະຫັງ ວັນທາ ນາງພະຍານາຄິນີ ສີປະທຸມມາ ວິສຸດທິເທວີ ປູເຊມິ ຕະຕິຍຳປິ ກາຍະ ວາຈາ ຈິດຕັງ ອະລະຫັງ ວັນທາ ນາງພະຍານາຄິນີ ສີປະທຸມມາ ວິສຸດທິເທວີ ປູເຊມິ. ເມດຕັນຈະ ຈະ ມະຫາລາໂພ ປິໂຍນາຄະ ຄັນທະປະລິດຕັງ. ສາທຸ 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 ແມ່ຍ່າເອີຍ ເຕົ້າເຫຼົ່າຫຼານ ຂໍໂຊກຂໍລາບຄືເກົ່າເດີ. ນີ້ກໍຂໍໃຫ້ເຂົ້າສາມໂຕຕົງໆ ສາມໂຕ ສອງໂຕເນາະ ແລ້ວແຕ່ປູ່ຍ່າຊິເມດຕາປະທານພອນໃຫ້ຜູ້ຂ້າໄດ້ຮູ້ແຈ້ງເປັນຈິງໃນມື້ນີ້ເນາະ. ຜູ້ຂ້າເອງກໍຊິຂໍສ່ຽງທາຍ ຈຸດທູບເພື່ອຂໍຕົວເລກ ຂໍປູ່ຍ່າຈົ່ງສະແດງປາຕິຫານໃຫ້ຮູ້ໃຫ້ເຫັນໃນທູບເຫຼັ້ມນີ້ເດີປູ່ຍ່າ. ສາທຸ ສາທຸ ສາທຸ. ເພິ່ນໃຫ້ ຊ່ວຍນ້ອງໄປເຊັກ ມັນກໍໄດ້ຢູ່ດອກນີ້. ດຽວຈຸດກ່ອນ ມັນລົມໄໝ້ຍາກ. ສາທຸ ສາທຸ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທານິມິດຕັງ ປະຕິມານະ ອະລະຫັງ ພຸດໂທ ນະໂມພຸດທາຍະ. ຕຸຕິຍຳປິ ພຸດທານິມິດຕັງ ປະຕິມານະ ອະລະຫັງ ພຸດໂທ ນະໂມພຸດທາຍະ. ຕະຕິຍຳປິ ພຸດທານິມິດຕັງ ປະຕິມານະ ອະລະຫັງ ພຸດໂທ ນະໂມພຸດທາຍະ. ສາທຸ ສາທຸ ສາທຸເດີປູ່ຍ່າເອີຍ. ຂໍພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ພໍ່ແກ້ວແມ່ແກ້ວ ຫຼືວ່າສິ່ງສັກສິດທີ່ປົກປັກຮັກສາຢູ່ບໍລິເວນນີ້ກໍດີ ມື້ນີ້ຜູ້ຂ້າກໍພ້ອມທັງ FC ເນາະ ລູກເຕົ້າເຫຼົ່າຫຼານກໍໄດ້ມາຂໍເພິ່ງບາລະມີ ມາຂໍໂຊກຂໍລາບ ຂໍສາມໂຕຕົງໆເດີປູ່ຍ່າ ເອີຍ. ຫຼັງຈາກປູ່ເພິ່ນໃຫ້ ຫຼັງຈາກທີ່ປູ່ຍ່າກໍໃຫ້ໂຊກໄປຢູ່ດອກ ງວດທີ່ຜ່ານມາເນາະ ກໍແຕ່ວ່າຫາກລູກເຕົ້າເຫຼົ່າຫຼານກໍໄດ້ບໍ່ຫຼາຍ ໄດ້ຜູ້ລະເລັກລະນ້ອຍ ກໍຄືວ່າລະ ບໍ່ມີທຶນເນາະ ກໍລູກຫຼານກໍຍັງບໍ່ທັນມີຢູ່ມີກິນ ລູກເຕົ້າກໍປຶກ ລູກເຕົ້າລູກຫຼານກໍປຶກ ຄືວ່າລະ ຈັ່ງໃດກໍຂໍບາລະມີປູ່ຍ່າຄືເກົ່າລະ ຂໍດົນບັນດານໃຫ້ຮູ້ແຈ້ງເປັນຈິງໃນມື້ນີ້ເດີ ໃຫ້ທູບສ່ຽງທາຍເຫຼັ້ມນີ້ຈົ່ງດົນບັນດານໃຫ້ຮູ້ແຈ້ງເປັນຈິງ. ສາທຸ ສາທຸ ສາທຸ. ລໍລຸ້ນທູບ ເລກທູບໄປນຳກັນເບິ່ງ ເພື່ອປູ່ຍ່າເພິ່ນປະທານພອນໂຊກລາບໃຫ້ອີກເນາະ. ນັ້ນແຫຼະ. ຖາມຄວາມຮູ້ສຶກພໍ່ເດືອນໜ່ອຍເນາະ ວັນນີ້ເປັນຍັງໄງບ້າງ ຫຼັງຈາກເຂົ້າເຕັມ ໆ ມື້ນີ້ບໍ່? ຄັບ ກໍ ຫຼັງຈາກ ຮູ້ສຶກດີໃຈຢູ່ ທີ່ວ່າປູ່ຍ່າເພິ່ນກໍໃຫ້ໂຊກລາບໄປ ກໍຖືວ່າເພິ່ນຍັງມີຄວາມເມດຕາສົງສານຢູ່. ຄັບ ກໍຖືວ່າບາລະມີປູ່ຍ່າກໍຖືວ່າຍັງເມດຕາສົງສານລູກເຕົ້າເຫຼົ່າຫຼານຢູ່ເນາະ ກໍຖືວ່າເຂົ້າຢູ່ສອງໂຕເນາະ 4554 ນັ້ນລະ. ຄັບຜົມ ຂອບຄຸນແມ່ຍ່າເນາະ ພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ທີ່ເພິ່ນໄດ້ເມດຕາປະທານພອນໃຫ້ລູກເຕົ້າເຫຼົ່າຫຼານໄດ້ ມີຢູ່ມີກິນ ຫຼືວ່າໃຫ້ລູກເຕົ້າຫຼານເຮົາໄດ້ໃຊ້ໄດ້ສອຍໄປຜູ້ລະເລັກລະນ້ອຍເນາະ ແຕ່ກໍໄດ້ບໍ່ຫຼາຍ ກໍຖືວ່າໄດ້ລະ ເຖິງວ່າໜ້ອຍຫຼາຍກໍຖືວ່ານ້ຳຈິດນ້ຳໃຈ ຖືວ່າບຸນຄຸນບາລະມີປູ່ຍ່າເພິ່ນດົນບັນດານໃຫ້. ຜົມເອງກໍຂໍຂອບຄຸນແມ່ຍ່າພໍ່ປູ່ສີສຸດໂທ ແມ່ຍ່າສີປະທຸມມາ ຫຼືວ່າແມ່ແກ້ວ ພໍ່ແກ້ວແມ່ແກ້ວ ເພິ່ນໄດ້ທີ່ປົກປັກຮັກສາຢູ່ບໍລິເວນນີ້ ເພິ່ນກໍໄດ້ດົນບັນດານປະທານພອນໂຊກລາບໃຫ້ ເຖິງວ່າບໍ່ໄດ້ຫຼາຍກໍໄດ້ໜ້ອຍ ກໍຖືວ່ານ້ຳຈິດນ້ຳໃຈ. ຂໍຂອບຄຸນປູ່ຍ່າບຸນກຸສົນບາລະມີ. ໄດ້ເກີ່ນໆມາວ່າພໍ່ເດືອນກ່ອນຊິມານີ້ ມື້ຄືນຝັນດີ ຝັນ ແຕ່ວ່າຝັນ ຊິເວົ້າເລື່ອງຄວາມຝັນເນາະ. ຄັບຜົມ. ຄວາມຝັນກໍຄືໄດ້ໄປເຜົາແຕ່ສົບ ເຜົາຜີນະ. ມື້ຄືນນີ້ເຜົາແລ້ວເຜົາອີກຢູ່ນັ້ນລະ ກໍວ່າເຖົ້າສັບປະເລີເພິ່ນກໍເຫັນຢູ່ດອກ ໄດ້ເປັນຢືນເບິ່ງໄປງານສົບນັ້ນລະ ໄປເຜົາແລ້ວເຜົາອີກຢູ່. ຄັບ. ມັນສອງສາມສົບລະມື້ຄືນນີ້. ຄັບຜົມ. ລະຝັນມື້ຄືນນີ້ກ່ອນ ປະມານວ່າຝັນເຫັນສົບນີ້ເປັນຈັ່ງໃດເນາະ ເຫັນຜີນີ້ເນາະ ວ່າເຜົາຜີນີ້ຊິເປັນຈັ່ງໃດເນາະ ຄິດວ່າຕື່ນຂຶ້ນກໍຈັກຊິວ່າໂຕໃດ ຄິດວ່າຜີກໍຊິເປັນເລກຫຍັງກໍບໍ່ຮູ້ເນາະ. ຜີຄົນຕາຍກໍສູນຕິ ສູນນັ້ນລະ ຈັ່ງວ່າແລ້ວແຕ່ FC ລອງນຳໄປພິຈາລະນາເບິ່ງ ໄປເບິ່ງ ຕີເບິ່ງວ່າເປັນເລກຫຍັງເນາະ. ຄັບ. ຄົນຕາຍຫຼາຍບໍ່? ສາມຄົນ ວ່າຄົນຕາຍຫຼາຍຄົນ ເພິ່ນຄົນເຜົານະ ຄົນດຽວໆນັ້ນລະ ສັບປະເລີຄົນເກົ່າໆນັ້ນລະ ເຜົາແລ້ວເຜົາອີກນະ. ວ່າ ໂອ້ ຈັ່ງໃດຄືຈຶ່ງຕາຍຫຼາຍຄົນແທ້ ວ່າສັບປະເລີນັ້ນ ນັ້ນລະ ຈັ່ງວ່າຊິເປັນຈັ່ງໃດບໍ່ຮູ້. ຄັບ ລອງເບິ່ງ ອັນນີ້ຄືຄວາມຝັນເນາະ. ນີ້ຄືຄວາມຝັນ ຝັນວ່າພໍ່ເດືອນໄດ້ໄປເຜົາສົບ ຫຼືໄປເຫັນ ໄປເຜົາງານສົບ ໄປເຜົາສົບໃນເມນນັ້ນລະ ໃນປ່າຊ້ານັ້ນລະ ໄປຮ່ວມເນາະ ໄປຮ່ວມງານເຂົາ. ເຜົາແລ້ວເຜົາອີກຢູ່ສາມສົບນະ ເຜົາມື້ດຽວກັນນະ. ກໍມັນກໍເລີຍວ່າ ເອະ ມັນເປັນຈັ່ງໃດ? ມັນຊິຕົງກັບຄວາມຝັນຂອງພໍ່ເດືອນບໍ່? ດຽວເຮົາໄປລຸ້ນເລກທູບນຳກັນວ່າ ລຸ້ນເລກທູບນຳກັນເດີ ປູ່ຍ່າເພິ່ນຊິໃຫ້ໂຕໃດ ໄປລຸ້ນນຳກັນຄັບພີ່ນ້ອງຄັບ. ລຸ້ນເລກທູບກັນວ່າຊັ້ນ. ເປັນຫຍັງລະນັ້ນ? ລຸ້ນເລກທູບກັນນະຄະພີ່ນ້ອງ. ລຸ້ນເລກທູບກັນ ຕົວແລກ ຕົວທີຫ້າ ຕົວແລກຈະເປັນຫ້າເນາະຄ່ະ ຕົວທີສອງມາລຸ້ນກັນນະຄະພີ່ນ້ອງ ວ່າຈະເປັນສູນຫຼືຈະເປັນເກົ້າເນາະ. ສວຍງາມມາກເລີຍ ຊັດເຈນເນາະ ວັນນີ້ໄມ່ມີ ຕົວແລກສວຍງາມມາກເລີຍຄັບພີ່ນ້ອງ ຫ້າ ປູໃຫ້ຊັດເຈນເລີຍ ງວດນີ້ຊັດເຈນ. ແຕກອີກແລ້ວນະ ຕົວນັ້ນນະ ເລກຕົງກາງ. ເລກທູບແຕກເຫັນໄໝນະ? ແຕກອີກບໍ່? ນີ້ເຫັນທູບແຕກນະ ຕົງເລກ. ຄັກໆເລີຍນະ. ທູບແຕກ ແຕກຕົງເລກຕົວກາງ ເລກເກົ້າ ເກົ້າຫຼືສູນເນາະ? ໜ້າຈະເກົ້າ. ຢ່າຫຼົ່ນເດີ ແຕກກາງເລີຍ ແຕກກາງເລີຍ. ພໍ່ເດືອນ ຊອບໄໝ? ແຕກຢູ່ໃດ? ເລກຢູ່ຝັ່ງພຸ້ນ ຕິ ຈ້າ ເລກງາມແຮງ. ຍ່າເພິ່ນໃຫ້ໂຕໃດກໍໂຕນັ້ນຕົວະ ເນາະ. ຍ່າເພິ່ນໃຫ້ແລ້ວກໍຄືໂຕນັ້ນລະ ເພິ່ນກໍຄົງຊິຮູ້ຊິເຫັນລະ ເພິ່ນເຖິງໃຫ້ລູກຫຼານ. ຕົວສາມອີກເດີ ຈະເຝົ້າ. ໂອ້ ແຕກຈິງໆ ທູບແຕກແນ່ນອນ. ອັນນີ້ນີ້ທຸກຄົນ. ອໍ ແນ່ເນາະ ແມ່ນອີ່ຫຼີ ແຕກເລີຍ. FC ບອກວ່າ FC ຈະຊື້ໃຫ້ໃໝ່ ມັນບໍ່ຖືກ. ຢູ່ທີໃດມີແຕ່ແຕກທຸກທີໃຊ່ໄໝ? ເນາະ ທີໃດແຕກທຸກທີ. ເອົາ ແລ້ວທຳໄມຄົນອື່ນເຂົາຈຸດໄມ່ແຕກ? ກໍນັ້ນແຫຼະ ເປັນນັ້ນແຫຼະ ຄືເຖິງວ່າເນາະ ແຕກຊິຫັກເລີຍເດ້. ໃຊ່ ເປັນເພາະອະໄລ? ລົງມານີ້ໄມ່ໃຊ່ໄປເລີຍບັດນີ້. ກົວຢູ່ ເອີຍ ສາມໂຄນີ້ເດີ. ໂອ້ຍ ຢ່າເພິ່ງເດີ ລົມຢ່າເພິ່ງມາ. 59 ນະຄະພີ່ນ້ອງ ລໍລຸ້ນຕົວທີສາມນະຄະ. 59 ລຸ້ນຕົວທີສາມຄັບພີ່ນ້ອງຄັບ. 599 ຫຼື 590 ບໍ່? ອັນນັ້ນ 59 ໂອ້ ງາມເນາະ. ເອີ 59 ສວຍນະນີ້. ເບິ່ງ ລໍເບິ່ງ. ເລກສວຍມາກ. ແລ້ວເພາະວ່າຕົ້ນລົງທູບແຕກນີ້ຈະມາຕັດຫາງ 9 ອອກໄປ ເຫຼືອຈະເປັນ 0 ເວີຍ. ມີສິດ. ຄິດໄປນະ ຄິດໄວ້ຊື່ໆເດີ FC ເອີຍ. ເອົາ ດອກຄ່ອຍໄມ້ໃຫ້ສູດກ່ອນ ແລ້ວຄ່ອຍພິຈາລະນາ ໃຫ້ພໍ່ເດືອນພິຈາລະນາອີກຄັ້ງໜຶ່ງ. ໂອ້ໂຫ. ຫົກບໍ່? ໃໝ່ໝົດກ່ອນເນາະ ມັນຊິເບິ່ງອອກ. ເປັນເລກອະໄລ? ແສງທອງພາລວຍວ່າຕົວເລກຕົວໄຫນ? ຕາດີໆເບິ່ງ. ເອົ້າ. ເລກອະໄລ? ເຫັນບໍ່ ມັນຈະເປັນຈຸດດຳໆ ຕົງເລກ 9 ຫາງເລກ 9 ເຫັນໄໝ? ຈະຕັດຖິ້ມໄປເລີຍນະ. 6 ຈະເປັນ 6. ໂອ້ ອະໄລ ເລກອະໄລເນາະ? ນັ້ນເອງ. ໂອ້ ຕົວ 3 ໄມ່ຮູ້ເລີຍແໝ. 3 ຈະໄໝ້ໝົດໄວ້ນີ້. ໄມ່ໃຊ່ຈະອອກ 50 ບໍ່? ກໍນັ້ນເດ. 59 50 4 ໄໝອະ? ບໍ່ ບໍ່. 9 ອີກໄໝ? 9. 9 ຄືເກົ່າ. 9. 599. ແມ່ນ 9 ອີ່ຫຼີນະ. 9. ເອີ 9. ເອີ 9 ຂ້າງລ່າງກໍໄມ່ໃຫ້ສຸດດ້ວຍ. ໃຊ່ 599 569. ມັນເໝືອນ 6 ມັນໄມ່ເໝືອນ 9 ເນາະ. ໃຊ່. ໄດ້. 596. 596 569 ເນີ້ຍເນາະ. ໃຊ່ ກັບເອົາ. ຕັດບໍ່? ຕັດກາງເລີຍນະ. ແຕ່ເໝືອນຕົວກາງນີ້ ແກຈະຕັດຫາງອອກໄປໃຫ້ເປັນ 0. ໃຊ່. ເນາະ. ບໍ່ ຈະສາມໂຕບໍ່ ປິວໄປພຸ້ນລະ. ແຕ່ເຮົາກໍໜ້າຈະຕັດ ເດີ ອື່ນ ໃຫ້ພໍ່ເດືອນພິຈາລະນາດູເນາະ. ອັນນີ້ FC ເຮົາກໍພິຈາລະນາໄປເດີ. ຫົວກໍໄມ່ຕິດກັນເລີຍນະ. ແມ່ນ. ເປັນເລກອະໄລເນາະ? 566 599. ຄົນຊື້ນີ້ເດ້. ຕົວນີ້ FC ພິຈາລະນາດູ ໃຫ້ຄອມເມັນໃຕ້ຄລິບໄດ້ນະຄັບ ພີ່ນ້ອງຄັບ. 59 ເຈົ້າ ອັນນັ້ນ 509. 509. ຕໍ່ກັບ ພີ່ນ້ອງຄັບ ຫຼັງຈາກເຮົາຈຸດທູບ ພໍ່ເດືອນຈຸດທູບຂໍປູ່ຍ່າຄັບ ປູ່ຍ່າແກ້ວ. ແມ່ແກ້ວ. ເອີ ແມ່ແກ້ວເນາະ. ກໍໃຫ້ພໍ່ເດືອນສະຫຼຸບໃຫ້ FC ຟັງອີກຄັ້ງໜຶ່ງຄັບຜົມ. ເຊີນຄັບ. ຄັບ ກໍຂໍສະຫວັດດີ FC ທຸກທ່ານເນາະ. ຕົວເລກກໍມື້ນີ້ກໍໄດ້ມາທີ່ລານປູ່ ພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ພ້ອມທັງແມ່ແກ້ວເນາະ. ກໍໄດ້ມາຈຸດທູບ ທູບມົງຄົນ ຫຼືວ່າທູບສ່ຽງທາຍລະ ກໍໄດ້ຕົວເລກ ປູ່ຍ່າເພິ່ນກໍໃຫ້ກໍຄື 599 599 ເນາະ. ແຕ່ວ່າ 509 ນີ້ກໍ ຕົວເກົ້າຢູ່ກາງນີ້ມັນກໍຕັດອອກໄປເນາະ. ມັນຈະຫັກ ມັນຈະຕັດເນາະ. ແລ້ວທູບມັນແຕກ ມັນຫັກອອກເນາະ. ເໝືອນຕັດອອກໄປເລີຍ. ເໝືອນຕັດຫາງເລກເກົ້າອອກຈັ່ງຊີ້ນະ. ຄັບຜົມ ແມ່ນ. ກໍເລີຍວ່າ ກໍຄິດວ່າ ຕັດ ອາດຈະເປັນ 0 ເນາະ. ອາດຈະເປັນ 0 ນະ. ຈ້າ. ກໍຈະເລີຍໄດ້ຂຽນໃຫ້ 509 ໄວ້ກັນໄວ້ແດ່. ກໍຄືຕັດອອກກໍຄື 59 ເອີຍ 99 99 ແລ້ວກໍ 50 59 09 ເນາະ. ຄັບຜົມ. ມີປະມານນີ້ລະເລກ ທີ່ມື້ນີ້ທີ່ມາຂໍ ກໍອາດຈະມີ 6 ພໍ່ເດືອນ 6 ແທນ 9 9 ແທນ 6 ໄດ້ໄໝ? ເອີ ແຕ່ກໍຢ່າລືມ 6 ກັບ 9 ຕົວດຽວກັນເນາະ. ພະຍາຍາມ ບາງທ່ານບາງຄົນກໍ ແຕ່ວ່າມັນເຄີຍເປັນຈັ່ງຊັ້ນນະ ບາງເທື່ອມັນກໍກັບຫົວຂຶ້ນ ຫຼືກັບຫົວລົງຈັ່ງຊີ້ນະ. ຄັບ ກໍໃຫ້ ກໍອາດຈະເປັນ 9 ກໍໄດ້ ໃຫ້ FC ພິຈາລະນາເນາະ. ເປັນ 6 ກໍໄດ້ນະ ເພາະວ່າໃຫ້ FC ພິຈາລະນາລອງ ພິຈາລະນາຊ່ອຍກັນ. ພິຈາລະນາຊ່ອຍກັນ. ຄັບ ໃຊ້ດຸນພິນິດ ເພາະວ່າປູ່ເພິ່ນກໍບໍ່ໄດ້ໃຫ້ຊັດເຈນປານໃດ ຍັງໃຫ້ເປັນປິດສະໜາ ຍັງປິດສະໜາຢູ່ ເພາະມັນຄັນຊິບອກ ຄັບ ຕົງໆເລີຍມັນກໍບອກບໍ່ໄດ້ເນາະ ເພາະວ່າມັນເປັນ ຄັບ ຕົວເລກທີ່ມັນ ທູບມັນກໍຫັກ ຕັດ ເອີ ແຕກ ແລ້ວກໍຕັດຫາງເລກເກົ້າອອກນະ. ຄັບ. ມັນກໍຄິດວ່າຄົງຊິເປັນ 0 ບໍ່ ຈັ່ງ ເໝືອນຕົງກັບພໍ່ເດືອນຝັນວ່າງານສົບເນາະ ງານສົບນີ້ກໍເປັນ 0 ຢູ່ແລ້ວ. ງານສົບຜີກໍ 0 ຢູ່ແລ້ວ ຕາຍເນາະ. ແມ່ນ ຕາຍກໍຊິ 0 ຕົວະ. ນັ້ນແຫຼະ ລະຈັ່ງວ່າຢູ່ ຈະຕັດໃຫ້ມາເປັນ 0 ຫຼືເປົ່າ? ເອີ ຖ້າເບິ່ງທີ່ມື້ອື່ນເນາະ ລາວພັດທະນາ. ຄັບ. ກໍ ພີ່ນ້ອງ FC ເຮົາກໍເບິ່ງແລ້ວກໍໃຊ້ດຸນພິນິດຊ່ອຍກັນເບິ່ງເນາະ ເພື່ອວ່າເປັນໄປໄດ້ ຈັ່ງໃດກໍລອງພິຈາລະນາຊ່ອຍກັນເບິ່ງ ບາງເທື່ອປູ່ຍ່າເພິ່ນອາດຈະເມດຕາສົງສານ ຫຼືວ່າດົນບັນດານໃຫ້ອີກກໍໄດ້ເນາະ. ຄັບຜົມ. ກໍຂໍພາວະນານີ້ລະ ສິ່ງສັກສິດຢູ່ຕົງນີ້. ເອົາ ດຽວໃຫ້ພໍ່ເດືອນໃຫ້ພອນ FC ໜ່ອຍຄັບຜົມ ເນາະ. ກໍມື້ນີ້ຂໍສະຫວັດດີເນາະ ທັງສາມຊ່ອງຄືເກົ່າ ແສງທອງພາລວຍ ພ້ອມທັງວິຖີຊາວບ້ານ ວິຖີລຽບງ່າຍ ຜູ້ທີ່ຕິດຕາມມາໂດຍຕະຫຼອດ ມາໃຫ້ກຳລັງໃຈ ຕາມແນວທາງໂຊກລາບໃຫ້ກັບ FC ຜູ້ທີ່ຕິດຕາມ. ຖ້າຫາກວ່າຜູ້ໃດໄດ້ຕິດຕາມກໍຢ່າລືມກົດໄລກົດແຊ ຫຼືວ່າກົດກະດິ່ງໃຫ້ກຳລັງໃຈເພິ່ນແດ່ເດີ ເພື່ອຈະໄດ້ເຮັດຄລິບຕໍ່ໄປ ເພື່ອຊິໄດ້ຫາແນວທາງໃຫ້ FC ໄດ້ນຳໄປສ່ຽງໂຊກ ຫຼືວ່າສ່ຽງດວງ ລອງພິຈາລະນາຊ່ອຍກັນເບິ່ງເນາະ. ມື້ນີ້ກໍຜົມເອງກໍໄດ້ມາຂໍໂຊກຂໍລາບກັບພໍ່ປູ່ສີສຸດໂທ ຫຼືວ່າແມ່ຍ່າສີປະທຸມມາ ແມ່ແກ້ວເນາະ ຕະຫຼອດທັງສິ່ງສັກສິດທີ່ປົກປັກຮັກສາຢູ່ບໍລິເວນນີ້. ຜົມເອງກໍໄດ້ມາຂໍແນວທາງ ກໍໄດ້ ກໍຄື 599. ຜົມເອງກໍບໍ່ມີຫຍັງຊິຝາກ ກໍຂໍບາລະມີສິ່ງສັກສິດ ຫຼືວ່າປູ່ຍ່າຢູ່ຕົງນີ້ ຈົ່ງນຳໄປດົນບັນດານແດ່ເດີ ໃຫ້ FC ໄດ້ຮັບໂຊກຮັບໄຊຄືເກົ່າ. ສຳລັບຜູ້ທີ່ຍັງບໍ່ທັນໄດ້ກໍສູ້ນຳກັນຕໍ່ໄປເລື້ອຍໆ ບາງເທື່ອສັກມື້ໜຶ່ງເນາະ ປູ່ຍ່າກໍຄົງຊິເມດຕາທານພອນໂຊກລາບໃຫ້ ກໍອາດຈະເປັນໄປໄດ້. ຄັບຜົມ. ຂໍເພິ່ງບາລະມີສິ່ງສັກສິດ ຫຼືວ່າປູ່ຍ່າຈົ່ງດົນບັນດານໃຫ້ FC ທຸກທ່ານທຸກຄົນ ຈົ່ງໝານໆກັນໃນມື້ອື່ນລາວພັດທະນາ 19 ມີນາ 2568 ນີ້ ກໍຂໍດົນບັນດານ ຂໍໃຫ້ເຂົ້າສາມໂຕ ສອງໂຕເນາະ ຂໍປູ່ຍ່າຈົ່ງເມດຕາປະທານພອນໂຊກລາບ ຂໍສາທຸ ສາທຸ. ຄັບ ທີ່ນີ້ວິຖີຊາວບ້ານ ແລ້ວກໍວິຖີລຽບງ່າຍ ແລ້ວກໍແສງທອງພາລວຍ ກໍຕ້ອງຂອບຄຸນພໍ່ເດືອນນະຄັບ ພີ່ນ້ອງຄັບ ທີ່ມາຂໍປູ່ຍ່າເພື່ອເປັນແນວທາງໃຫ້ກັບ FC ນະຄັບ ທີ່ເຂົ້າມາເບິ່ງ ເຂົ້າມາກົດຕິດຕາມ ເຂົ້າມາກົດໄລກົດແຊເນາະ. ຄັບ. ຂາດເພິ່ນບໍ່ໄດ້ ກໍຕ້ອງຂໍຂອບຄຸນເພິ່ນຫຼາຍໆ. ຄລິບນີ້ກໍບໍ່ມີຫຍັງ ກໍພີ່ນ້ອງກໍຕ້ອງໂປດໃຊ້ວິຈາລະນະຍານເນາະ. ເຮົາເນາະ ພໍ່ເດືອນກໍບໍ່ຮູ້ວ່າຕົວເລກຊິອອກຕົວໃດດອກ ເນາະ ວ່າມັນຊິອອກຕົວໃດກໍແລ້ວແຕ່ ເປັນແນວທາງ ເນາະ ເປັນແນວທາງເນາະ. ແຕ່ປູ່ຍ່າເພິ່ນ ສາມຊ່ອງກໍຕ້ອງຂໍຂອບຄຸນ ໃຫ້ ແຕ່ປູ່ຍ່າເພິ່ນໃຫ້ກໍຄືໄດ້ເນາະ. ກົດໄລກົດແຊ ກົດຕິດຕາມ ຂໍໃຫ້ FC ເຮັງໆ ປັງໆ ລວຍໆ ເນາະ ລວຍທົ່ວກັນ ລວຍໆ ລວຍແລ້ວລວຍອີກ ລວຍໆ ສະຫວັດດີຄັບ. ຄັບ ສະຫວັດດີຄັບ ສະຫວັດດີ.